हेलो एवरीवन वेलकम टू स्कूल प्लस। तो आज आम यही वीडियो माध्यम 2023 मसीह होता जूनियर टीचर एग्जाम जोटा कि विभिन्न डेट्र विभिन्न सिफ्टर एग्जाम होता। तो आज आम यही वीडियो माध्यम 9 नवेम्बर 2023 सेकेंड सिफ्ट जहाँ भी किसी मतलब जीके और ता सहित करेन्ट अफेयर क्वेश्चन जहाँ भी किसी पड़ा सबकि आज आम यही वीडियो माध्यम डिस्कसन करवा जोटा कि आपण मानकर आगामी एटी जोटा कि आमर जूनियर टीचर रेगुलर पोस्ट एवं ता सहित सीटी ओटीईटी आरएसटी ओएसटीईटी सीटीईटी एवं ता सहित ओ डबल एस और ओ ट्रिपल एस अंडर जहाँ भी किसी एग्जाम होना कहीं जब से एग्जाम सिलेबस जीके अच्छी तो आपण मैंने यही वीडियोटा को फास्ट रु लास्ट जाए देखूँ बिना स्किप कर देखूँ और ता सहित मुझे कही रखी आम क्वेश्चन करवा क्वेश्चन सहित तार जो ऑप्शन गुड़िक जो सब अच्छी ताकू नहीं जहाँ भी किसी माने नॉलेज माने एक्स्ट्रा पॉइंट थी ताकू आपण मानक प्रेजेंटेशन करी। तो आपण मैंने वीडियोटा को फास्ट रु लास्ट जाए देखिए बिना स्किप करके देखिए। चलते वीडियो स्टार्ट करवा पूर्व आप वीडियो को लाइक करदे चैनल को नुआ थे सब्सक्राइब करके ऑल नोटिफिकेशन उपर क्लिक करेंगे जद्वारा कि मुझे जहाँ भी किसी नुआ वीडियो अपलोड करेंगे आपण मन तार फास्ट नोटिफिकेशन पाइपर और आपण मानक वीडियो केमिति लगे मत कमेंट में जनइबे। तो प्रथम क्वेश्चन आप देखिपे गोटे सेकेंड। तो प्रथम क्वेश्चन ये पचार आपण मानक प्लेस व्हेयर देयर इज नो हॉस्पिटल विल सी ए माने जो एरिया रे आमर हॉस्पिटल नाही तो से एरिया रे कौन हेबो। तो ऑप्शन है डिक्लाइन इन द मोर्टालिटी रेट ना राइज इन जेंडर इक्वालिटी ना राइज इन मोर्टालिटी रेट ना राइज इन एम्प्लॉयमेंट रेट। देखो आमर जदि गोटे एरिया रे कौन अच्छी ना आमर मेडिकल व्यवस्था नाही सेठी कौन हम जेंडर इक्वालिटी हम नाही आमर एम्प्लॉयमेंट रेट बढ़िबो नाही एटा केमति बढ़िबो माने फैक्ट्री थिले सिना एम्प्लॉयमेंट रेट बढ़िबो हला। तापर डिक्लाइन द मोर्टालिटी रेट माने आमर मृत्युहार कमिबो कि कमिबोनी कौन बढ़िबो हला राइज इन मोर्टालिटी रेट जोटा कि आमर मृत्युहार बढ़िबो हला। तो ऑप्शन सी विल बी राइट आंसर ओके। तो परवर्ती क्वेश्चन एटा गोटे आमर करेन्ट अफेयर क्वेश्चन तो एटा आमर पड़िबोनी किंतु आमर टिके देखि दबा खाली हला कहीं ना आपण मानकर जेबे भी एग्जाम हबो से एग्जाम रो 6 मास पूर्व जो जहाँ भी किसी रिसेंट न्यूज थी से न्यूज ऊपर आपण मानकर क्वेश्चन पड़िबो हला। एटा से कहि कि कौन ना इंडिया जम्प्स टू स्पॉट हायर एंड इज नाउ रैंक एज पर क्लाइमेट चेंज परफॉर्मेंस से कहि क्लाइमेट चेंज परफॉर्मेंस इंडेक्स माध्यम इंडिया रो रैंक केते जोटा कि हमर ऑप्शन केते हो ना हमर ऑप्शन बी जोटा कि 8 थिला 8 नंबर से अछि। तो परवर्ती क्वेश्चन कहि बांग्लादेश डज नॉट शेयर लैंड बॉर्डर विथ ना बांग्लादेश कहा सहित को इंडिया रो को स्टेट सहित तार बाउंड्री शेयर करी नाही। तो ऑप्शन अछि सिक्किम मिजोरम मेघालय त्रिपुरा। देखो आमर माने बांग्लादेश इंडिया सहित टोटाल 4096 किलोमीटर बाउंड्री शेयर करिछि देखो आमर मिजोरम सहित केते करिछि ना आमर होछि 318 किलोमीटर मेघालय सहित 443 किलोमीटर। देखि रखु जो मैंने जानी भल कथा न जानी देखि रखु और जो मैंने ठीक आंसर जानी मत कमेंट रे लिखिपारे। आ त्रिपुरा जोटा कि करिछि केते ना 856 किलोमीटर आ सिक्किम करी नाही हैला। बांग्लादेश को स्टेट सहित तार बाउंड्री शेयर करिछि ना हमर वेस्ट बेंगल हैला तापर आसाम तापर कोन ना मेघालय तापर कोन हमर त्रिपुरा तापर मिजोरम हैला एतिक स्टेट सहित बांग्लादेश तार बाउंड्री शेयर करिछि हैला। तो परवर्ती आम क्वेश्चन को जिबा परवर्ती क्वेश्चन कहि तो रावलाट एक्ट जोटा हम कहि ब्लैक एक्ट जोटा कि से कहि वाज पास्ड ऑन मार्च 10 1919 ऑथराइजिंग द गवर्नमेंट टू इम्प्रिजन और confine without a trial any person associated with seditious activities this led to dash माने से कहि कि हमर रावलाट एक्ट जोटा कि आस्थिला हमर केते ना मार्च 10 तारिख रे आस्थिला तो हमर कोथ पे आस्थिला को केस पे आस्थिला। ऑप्शन अछि चंपारण ना जालियानवाला हत्याकांड ना काकोरी केस ना हमर क्रिप्स प्लान। सठिक आंसर हो हमर जालियानवाला हत्याकांड पई हमर रावलाट एक्ट जोटा कि ब्लैक एक्ट माने ना रे परिचित सेटा हमर आस्थिला हला। एवं देखो जालियानवाला हत्याकांड जोटा कि हमर केते रे हेतिला केते डेट रे ना हमर होची अप्रैल 13 रे होइतिला 1919 रे
ହେଲା, ଯୋଉଟାକି ଆମର ଅମୃତସରରେ ହେଇଥିଲା, ଅମୃତସର ହେଲା। ତାପରେ ଆଉ କଣ, ଆମର ଚମ୍ପାରଣ ସତ୍ୟାଗ୍ରହ ଯୋଉଟାକି ଆମର 1917ରେ ହୋଇଥିଲା। କଣ ପାଇଁ ହେଇଥିଲା ନା ବିହାରର ଯୋଉ ଇଣ୍ଡିଗୋ ଚାଷୀ ମାନେ ଥିଲେ କି, ସେ ଚମ୍ପାରଣ ଜିଲ୍ଲାରେ ଆମର ହେଇଥିଲା। ହେଇଥିଲା କାକୋରୀ କେସ୍, ଯୋଉଟାକି ଆମର 1925 ଅଗଷ୍ଟ 9 ତାରିଖରେ ହୋଇଥିଲା। କ୍ରିପ୍ସ ପ୍ଲାନ୍ ଯୋଉଟାକି ଆମର କେତେରେ ହେଇଥିଲା, କେତେ ଡେଟରେ ନା ଆମର 1942ରେ ହୋଇଥିଲା, ଏବଂ ୱାର୍ଲଡ ୱାର 2 ଟାଇମରେ ହେଇଥିଲା। ୱାର୍ଲଡ ୱାର 2 ସେତେବେଳେ ଚାଲିଥିଲା ହେଲା। ତ ପରବର୍ତ୍ତୀ ଆମେ କ୍ୱେଶ୍ଚନକୁ ଯିବା। ତ ପରବର୍ତ୍ତୀ କ୍ୱେଶ୍ଚନ କହିଛି, ଦ ହ୍ୟୁମାନ ଡେଭଲପମେଣ୍ଟ ଇଣ୍ଡେକ୍ସ ଇଜ ଷ୍ଟାଟିଷ୍ଟିକାଲ ଟୁଲ ୟୁଜ୍ ଟୁ ମେଜର ଏ କଣ୍ଟ୍ରି ଓଭରଅଲ୍ ଡ୍ୟାସ୍ ଇନ୍ ଇଟ୍ସ ସୋଶାଲ ଆଣ୍ଡ ଇକୋନୋମିକ ଡାଇମେନସନ। ମାନେ ସେ କହିଛି କି ହେଲା, ଆମର ହ୍ୟୁମାନ ଡେଭଲପମେଣ୍ଟ ଇଣ୍ଡେକ୍ସ ଯୋଉଟାକି ଆମର ଗୋଟେ ଷ୍ଟାଟିଷ୍ଟିକାଲ ଟୁଲ, ସେଟା ଆମର ଗୋଟେ କଣ୍ଟ୍ରିର କଣ ମେଜର କରେ ହେଲା। ତ ଅପସନ ଅଛି ଆଚିଭମେଣ୍ଟ, ନେଟ୍ ଇନକମ୍, ନା ଫ୍ୟାକ୍ଟରୀ ଇନକମ୍, ନା ଆମର ଗ୍ରୋଥ ଇନକମ୍। ଯୋଉଟାକି ସଠିକ ଆନ୍ସର ହେଇଯିବ ଆମର କଣ ନା ଆଚିଭମେଣ୍ଟ। ଗୋଟେ ଦେଶର ସେ ମାନେ ଆମର ସୋସିଆଲି ହେଲା କି ଆମର ଇକୋନୋମିକାଲି ହେଲା କେତେ ତାର ଆଚିଭମେଣ୍ଟ ହଉଛି, ସେଟାକୁ ସେ ମେଜର କରିଥାଏ ହେଲା। ଯୋଉଟାକି ଅପସନ ଏ ହେଇଯିବ ସଠିକ ଆନ୍ସର ହେଲା। ତ ପରବର୍ତ୍ତୀ କ୍ୱେଶ୍ଚନ କହିଛି, ସ୍ୟାଣ୍ଡଟନ୍ କନଭେନସନ ସେଣ୍ଟର ଇନ୍ ଡ୍ୟାଶ କଣ୍ଟ୍ରି ହଷ୍ଟେଡ ଦ 5th ବ୍ରିକ୍ସ ସମିଟି ଇନ୍ 2023। ଯୋଉଟାକି ଆମର ଗୋଟେ କରେଣ୍ଟ ଆଫେୟାର କ୍ୱେଶ୍ଚନ ହେଲା, ଯୋଉଟାକି ଆମର ସାଉଥ ଆଫ୍ରିକାରେ ହେଇଥିଲା ହେଲା। ଯୋଉଟାକି ଦେଖନ୍ତୁ ଆମର ଏଇଟା ରିପିଟ୍ ହବନି, ଆପଣମାନଙ୍କର ଯେବେ ବି ଏକ୍ଜାମ ହବ ତ ସେଇ ଟାଇମର ରିସେଣ୍ଟ ନ୍ୟୁଜ ଉପରେ କ୍ୱେଶ୍ଚନ ଆସିବ ହେଲା। ତ ପରବର୍ତ୍ତୀ କ୍ୱେଶ୍ଚନ କହିଛି, ଦ ପ୍ରୋସେସ ଅଫ ରିମୁଭାଲ ଅଫ ପ୍ରେସିଡେଣ୍ଟ ମେ ବିଗିନ୍ ଇନ୍ ଡ୍ୟାଶ ଅଫ ଦ ପାର୍ଲାମେଣ୍ଟ। ମାନେ ଆମର ଯୋଉ ପ୍ରେସିଡେଣ୍ଟ ଯୋଉ ନଥିବେ କି, ତାଙ୍କୁ ଯୋଉ ବାହାର କରାହବ ବା ଇମ୍ପିଚମେଣ୍ଟ ଯୋଉ ହବ, ତ ସେଟା ଆମର କେମିତି ହବ, କାହା ମାଧ୍ୟମରେ, ପାର୍ଲାମେଣ୍ଟରେ କୋଉ ହାଉସରେ ଷ୍ଟାର୍ଟ ହବ। କହିଛି ଅପର ହାଉସ ନା ଲୋୟର ହାଉସ, ନା ଆମର ଅପର ହାଉସ ଆଣ୍ଡ ଲୋୟର ହାଉସ ସାଇମଲଟେନିୟସଲି, ନା ଆମର ଆଇଦର ଅଫ ଟୁ ହାଉସ। ଦେଖନ୍ତୁ ସଠିକ ଆନ୍ସର ହେଇଯିବ ଆମର ଅପସନ 4, ଯୋଉଟାକି ଆଇଦର ଅଫ ଟୁ ହାଉସ, ମାନେ ଯେକୌଣସି ଗୋଟେ ହାଉସରୁ ମଧ୍ୟ ଆମର ଷ୍ଟାର୍ଟ ହେଇପାରିବ ହେଲା। ଇମ୍ପିଚମେଣ୍ଟ ପ୍ରୋସେସଟା ଆମର ଯେକୌଣସି ଗୋଟେ ହାଉସରୁ ମଧ୍ୟ ଷ୍ଟାର୍ଟ ହେଇପାରିବ, କିନ୍ତୁ ଆମର ଦିଟାଙ୍କ ହାଉସକୁ ନେଇକି ହବ, ବୁଝିପାରିଲେ କି ନାହିଁ। ଯୋଉଟାକି ଦେଖନ୍ତୁ ଆମର ଯେତେବେଳେ ବି ଷ୍ଟାର୍ଟ ହବ 14 ଦିନ ପୂର୍ବରୁ ନୋଟିସ ହବ ହେଲା। ତାପରେ କଣ ନା ଆମର ଯେତେବେଳେ ବି ଫାଷ୍ଟ ମାନେ ଗୋଟେ ନୋଟିସଟା ମାନେ ଷ୍ଟାର୍ଟ ହବ, ସେତେବେଳେ ଗୋଟେ ମାନେ ହାଉସର 1/4 ମେମ୍ବର ହେଲା ସେ ଷ୍ଟାର୍ଟ କରିବେ, ସାଇନ୍ ମାରିକି ଷ୍ଟାର୍ଟ କରିବେ। କିନ୍ତୁ ଯେତେବେଳେ ଫାଇନାଲି ଯୋଉ ଭୋଟିଂ ହବ, ସେତେବେଳେ 2/3 majority ଦରକାର, ତେବେ ଯାଇକି ସେ ପ୍ରୋସେସଟା ସକ୍ସେସଫୁଲି ଏଣ୍ଡିଂ ହବ ହେଲା, ବୁଝିଲା। ତ ପରବର୍ତ୍ତୀ କ୍ୱେଶ୍ଚନ, ଯୋଉଟାକି ଆମର କେତେ ନମ୍ବର ଆର୍ଟିକଲ ମେନସନ ହେଇଛି ନା ଆର୍ଟିକଲ 61ରେ ମାନେ ମେନସନ ହେଇକି ଅଛି ହେଲା। ତ ପରବର୍ତ୍ତୀ କ୍ୱେଶ୍ଚନ କହିଛି, ଏ ଡ୍ୟାଶ ଇଜ ଆନ୍ ଅର୍ଗାନିଜମ ଦ୍ୟାଟ ମୋଷ୍ଟଲି କନଜ୍ୟୁମ ଡିକେଇଂ ବାୟୋମାସ ସଚ୍ ଆଜ୍ ମିଟ୍ ଅର୍ ରୋଟିଂ ପ୍ଲାଣ୍ଟ ମେଟେରିଆଲ। ମାନେ ସେ କହିଛି କୋଉଟା, ଚାରିଟା ଅପସନ ମଧ୍ୟରୁ କିଏ, ଯିଏକି ଆମର ପ୍ଲାଣ୍ଟ ମେଟେରିଆଲକୁ ସେ ଖାଇକି ସେ ବଞ୍ଚିଥାଏ, ବା ସବୁ ମାଂସକୁ ଖାଇକି ବଞ୍ଚିଥାଏ। ତ ଅପସନ ଅଛି କାର୍ନିଭର, ହର୍ବିଭର, ନା ସ୍କାଭେଞ୍ଜର, ଆମର ମାଇକ୍ରୋ ଅର୍ଗାନିଜମ୍ସ ହେଲା। ଦେଖନ୍ତୁ ଆମର କାର୍ନିଭର ଖାଲି ସେ କଣ କରେ ନା ଖାଲି ମିଟ୍ ଖାଏ, ଖାଲି ମାଂସ ଖାଏ ହେଲା, ମାଂସାଶୀ। ହର୍ବିଭର ମାନେ କଣ ନା ଆମର ସବୁ ପ୍ଲାଣ୍ଟକୁ ଖାଏ ହେଲା। ଆଉ ମାଇକ୍ରୋ ଅର୍ଗାନିଜମ କଣ ନା ଆମର ମାଇକ୍ରୋ ଅର୍ଗାନିଜମ ହଉଛି ମାନେ ୱେଷ୍ଟକୁ ସବୁ ୱେଷ୍ଟକୁ ସେ ମାନେ ଡିକମ୍ପୋଜ କରେ ହେଲା। କିନ୍ତୁ ଆମର ଯୋଉ ଆମର ସ୍କାଭେଞ୍ଜର ମାନେ କଣ, ସେ ଆମର କଣ କରେ, ସେ ଆମର ସବୁ ଯୋଉ ଆମର ଯେମିତି ହେଲା ବାୟୋମାସ ହେଲା, ସଚାଜ ମିଟ୍ ହେଲା, ଆଉ ସବୁ ପ୍ଲାଣ୍ଟକୁ ମିଶେଇକି ସେ ଖାଇଥାଏ। ତ ଏଠି ଆମର ସଠିକ ଆନ୍ସର ହେଇଯିବ ଆମର ଅପସନ ସି, ଯୋଉଟା କି ସ୍କାଭେଞ୍ଜର ହେଲା। ତ ପରବର୍ତ୍ତୀ କ୍ୱେଶ୍ଚନ କହିଛି, ଆଇଡେଣ୍ଟିଫାଇ ଦ ଲିଡର ଅଫ ଓଡିଶା ହୁ ରିଭୋଲ୍ଟ ଏଗନେଷ୍ଟ ବ୍ରିଟିଶର ଇନ୍ 1857 ରିଭୋଲ୍ଟ ହେଲା। ଆମର କିଏ ଯାଇକି ଓଡିଶାରୁ ବ୍ରିଟିଶର ମାନଙ୍କ ଏଗନେଷ୍ଟରେ ଲଢେଇ କରିଥିଲେ। ତ ଅପସନ ଅଛି ସୁରେନ୍ଦ୍ର ସାଏ, ଭିଡି ସାଭରକର, କୁମାର ସିଂ, ନା ତାଣ୍ଟିଆ ତୋପେ। ତ ସଠିକ ଆନ୍ସର ହେଇଯିବ ଆମର ଅପସନ ଏ, ଯୋଉଟା କି ସୁରେନ୍ଦ୍ର ସାଏ ହେଲା। ଦେଖନ୍ତୁ ଆମର ସୁରେନ୍ଦ୍ର ସାଏ ଯିଏକି ସମ୍ବଲପୁର ଥିଲେ ହେଲା, ସମ୍ବଲପୁର ଥିଲେ ସେ। ତାପରେ ଆସିଲା ଭିଡି ସାଭରକର, ଯିଏକି ଆମର କଣ ଲେଖିଥିଲେ, ଗୋଟେ ଲେଖିଥିଲେ କି ଫାଷ୍ଟ ୱାର ଅଫ ଇଣ୍ଡିପେଣ୍ଡେନ୍ସ, ଯୋଉଟା କି ଆମର ବୁକ୍ ଯୋଉଟା ଲେଖିଥିଲେ ହେଲା। ଆସିଲା କୁଆର ସିଂ ଯିଏକି ଆମର ବିହାରରୁ ଥିଲେ, ବିହାରରୁ ସେ ଲିଡର ଥିଲେ ବିହାରରୁ। ଆଉ ତାଣ୍ଟିଆ ତୋପେ ଯିଏକି ଆମର କିଏ ଥିଲେ ନା କାନପୁରରୁ
କାନପୁର ସେ କ'ଣ ଥିଲେ ନା ଆମର ହେଉଛି ସେ ଲିଡର ଥିଲେ ସେଇ ଆମର 1857 ରିଭଲ୍ଟ ସମୟରେ ହେଲା। ତ ପରବର୍ତ୍ତୀ କ୍ୱେଶ୍ଚନକୁ ଯିବା। ପରବର୍ତ୍ତୀ ଗୋଟେ କରେଣ୍ଟ ଆଫେୟାର କ୍ୱେଶ୍ଚନ ଯୋଉଟା କହିଛି ମାର୍ଚ୍ଚ 2023ରେ କ୍ୟାବିନେଟ ସଭାରେ ନିଆଯାଇଥିବା ନିଷ୍ପତ୍ତି ଅନୁସାରେ ଆଦିବାସୀ ସମ୍ପ୍ରଦାୟ ଗୁଡ଼ିକ ସଶକ୍ତ କରିବା ଲକ୍ଷ୍ୟରେ ରାଜ୍ୟ କ୍ଷେତ୍ରୀୟ ଯୋଜନା ST ଲାଇଭଲିହୁଡ ଆଣ୍ଡ ଇନକମ୍ ଜେନେରେଟିଂ ପ୍ରୋଗ୍ରାମ ମାଧ୍ୟମରେ ଅଧୀନରେ ଓଡ଼ିଶା ସରକାର ଲାଇଭଲିହୁଡ କ୍ଲଷ୍ଟର ଡେଭଲପମେଣ୍ଟ ଯୋଜନାକୁ କାର୍ଯ୍ୟକାରୀ କରିବେ। ସଠିକ ଆନ୍ସର କ'ଣ ହବ? ଏଟା ଆମର ମୁଖ୍ୟମନ୍ତ୍ରୀ ଜନଜାତି ଜୀବିକା ମିଶନ ଅନୁସାରେ ହେଲା। ଏଟା ଏତିକି ଥିଲା ଆମର ଜିକେ ଆଣ୍ଡ କରେଣ୍ଟ ଆଫେୟାର କ୍ୱେଶ୍ଚନ। ତ ଏବେ ଆମେ ଯିବା ସବଜେକ୍ଟ ଜିକେ କ୍ୱେଶ୍ଚନକୁ ହେଲା। ତ ପ୍ରଥମ କ୍ୱେଶ୍ଚନ ଆପଣମାନଙ୍କୁ ପଚାରିଛି କହିଛି ହୁ ୱାଜ ଦ ଫାଷ୍ଟ ପ୍ରେସିଡେଣ୍ଟ ଅଫ ଇଣ୍ଡିଆ ମାନେ ଇଣ୍ଡିଆର ପ୍ରଥମ ରାଷ୍ଟ୍ରପତି କିଏ ଥିଲେ? ତ ଅପସନ ଅଛି ଜବାହରଲାଲ ନେହେରୁ, ଜାକିର ହୁସେନ, ପ୍ରତିଭା ଦେବୀ ସିଂ ପାଟିଲ ନା ରାଜେନ୍ଦ୍ର ପ୍ରସାଦ। ତ ସଠିକ ଆନ୍ସର ହେଇଯିବ ଆମର କ'ଣ ନା ଆମର ଅପସନ ଡି ଯୋଉଟା କି ଡକ୍ଟର ରାଜେନ୍ଦ୍ର ପ୍ରସାଦ ହେଲା, ଯିଏ ଥିଲେ ଆମର ଭାରତର ପ୍ରଥମ ମାନେ ରାଷ୍ଟ୍ରପତି। ଏବଂ ତା ସହିତ ଆମର ପ୍ରଥମ ପ୍ରଧାନମନ୍ତ୍ରୀ କିଏ ଥିଲେ ନା ଆମର ଜବାହରଲାଲ ନେହେରୁ ହେଲା, ଯିଏକି ଆମର 1950ରୁ ସେ ମରିବା ଯାଏଁ ମାନେ 1962 ଯାଏଁ ଥିଲେ ହେଲା। ଏବଂ ସିଏ ଆମର ଫାଷ୍ଟ କ'ଣ ସରି ଆମର 1947ରୁ 64 ଯାଏଁ ଥିଲେ ହେଲା, ସରି କରେକ୍ସନ କରିବି। ଆଉ ରାଜେନ୍ଦ୍ର ପ୍ରସାଦ ଯିଏକି ଆମର 1950ରୁ 62 ଯାଏଁ ଥିଲେ ହେଲା। ତାପରେ ଆସିଲା ଜାକିର ହୁସେନ ଯିଏକି ଆମର ମାନେ ଭାରତର ପ୍ରଥମ ମୁସଲିମ ପ୍ରେସିଡେଣ୍ଟ ହେଲା, ଫାଷ୍ଟ ମୁସଲିମ ପ୍ରେସିଡେଣ୍ଟ ଥିଲେ, ବୁଝିପାରିଲେ। ତାପରେ ଆସିଲା ପ୍ରତିଭା ଦେବୀ ସିଂ ପଟେଲ ଯିଏକି ଆମର ଫାଷ୍ଟ ଓମେନ ପ୍ରେସିଡେଣ୍ଟ ଥିଲେ, ମାନେ ମହିଳା ପ୍ରେସିଡେଣ୍ଟ ପ୍ରଥମ ହେଲା, ବୁଝିପାରିଲେ। ତ ପରବର୍ତ୍ତୀ କ୍ୱେଶ୍ଚନକୁ ଆମେ ଯିବା। ପରବର୍ତ୍ତୀ କ୍ୱେଶ୍ଚନ କହିଛି ସଲିଡ ୱେଷ୍ଟ କ୍ୟାନ୍ ବି ଡିଭାଇଡେଡ ଇନଟୁ ବ୍ରଡ କ୍ୟାଟେଗୋରୀ ସଚ୍ ଆଜ୍, ମାନେ ସେ କହିଛି ସଲିଡ ୱେଷ୍ଟକୁ ଯୋଉ ଦୁଇ ଭାଗରେ ବିଭକ୍ତ କରାଯାଇଅଛି ସେଟା କ'ଣ କ'ଣ? ତ ଅପସନ ଅଛି ଡୋମେଷ୍ଟିକ ଆଣ୍ଡ ଇଣ୍ଡଷ୍ଟ୍ରିଆଲ ୱେଷ୍ଟ, ନା ପ୍ଲାଷ୍ଟିକ ଆଣ୍ଡ ନନ୍ ପ୍ଲାଷ୍ଟିକ ୱେଷ୍ଟ, ନା ବାୟୋଡିଗ୍ରେଡେବଲ ଆଣ୍ଡ ନନ୍ ବାୟୋଡିଗ୍ରେଡେବଲ ୱେଷ୍ଟ, ନା କମର୍ସିଆଲ ଆଣ୍ଡ ନନ୍ କମର୍ସିଆଲ ୱେଷ୍ଟ। ତ ସଠିକ ଆନ୍ସର ହେଇଯିବ କ'ଣ ନା ଆମର ଅପସନ ସି ଯୋଉଟା କି ବାୟୋଡିଗ୍ରେଡେବଲ ଆଣ୍ଡ ନନ୍ ବାୟୋଡିଗ୍ରେଡେବଲ ୱେଷ୍ଟ ହେଲା। ଦେଖନ୍ତୁ ଆମର ବାୟୋଡିଗ୍ରେଡେବଲ ୱେଷ୍ଟ ମାନେ କ'ଣ? ଯୋଉଟା ଦେଖନ୍ତୁ ଆମେ ମାନେ ଯୋଉ ୱେଷ୍ଟଟା ଯୋଉଟା କି ଆମର ମାଇକ୍ରୋ ଅର୍ଗାନିଜିମ ମାନଙ୍କ ମାଧ୍ୟମରେ ମାନେ କ'ଣ ନା ଆମର କମ୍ପୋଜ ହେଇଯିବ, ଡିକମ୍ପୋଜ ହେଇଯିବ, ତାକୁ ଆମେ କହିଥାନ୍ତି ବାୟୋଡିଗ୍ରେଡେବଲ ହେଲା। ଆଉ ଯୋଉଟା ଆମର ମାନେ ମାଇକ୍ରୋ ଅର୍ଗାନିଜିମ ମାନଙ୍କ ମାଧ୍ୟମରେ ଯୋଉଟା ଆମର ଡିକମ୍ପୋଜ ହେଇପାରିବ ନାହିଁ ତାକୁ ଆମେ କହିଥାନ୍ତି ନନ୍ ବାୟୋଡିଗ୍ରେଡେବଲ ୱେଷ୍ଟ ହେଲା। ଯେମିତିକି ଆମର ପ୍ଲାଷ୍ଟିକ ହେଇଗଲା, ପ୍ଲାଷ୍ଟିକଟା ଆମର ନନ୍ ବାୟୋଡିଗ୍ରେଡେବଲ ଗୋଟେ ଏକ୍ସାମ୍ପଲ। ଆଉ ବାୟୋଡିଗ୍ରେଡେବଲ ମାନେ କ'ଣ ନା ଆମର ସବୁ ଗାର୍ଡେନ ୱେଷ୍ଟ ହେଲା, ଘରର ଯୋଉ ପନିପରିବା ଚୋପା ସେରା ସବୁ ବାୟୋଡିଗ୍ରେଡେବଲ ହେଲା। ତ ପରବର୍ତ୍ତୀ କ୍ୱେଶ୍ଚନକୁ ଯିବା। ପରବର୍ତ୍ତୀ କ୍ୱେଶ୍ଚନ ଆପଣମାନଙ୍କୁ ଏଠି ପଚାରିଛି କହିଛି ଡ୍ୟାଶ ଇଜ ଆନ୍ ଇନସଲ୍ୟୁବଲ ପ୍ରୋଟିନ ଦ୍ୟାଟ ଇଜ ପ୍ରଡ୍ୟୁସ୍ଡ ଇନ ରେସ୍ପନ୍ସ ଟୁ ବ୍ଲିଡିଂ ଆଣ୍ଡ ଇଜ ଦ ମେଜର କମ୍ପୋନେଣ୍ଟ ଅଫ ଦ ବ୍ଲଡ କ୍ଲଟ ହେଲା। ଆମର କୋଉଟା ଯୋଉଟା କି ଗୋଟେ ସଲ୍ୟୁବଲ ପ୍ରୋଟିନ ଯୋଉଟା କି ଆମର କ'ଣ ନା ଯୋଉ ଆମର ବ୍ଲଡ ଯେତେବେଳେ ଆମର ରକ୍ତ ଜମାଟ ବାନ୍ଧିଥାଏ ସେତେବେଳେ ସେ ଇମ୍ପୋର୍ଟାଣ୍ଟ ରୋଲ ପ୍ଲେ କରେ କିଏ? ଅପସନ ଅଛି ଫାଇବ୍ରିନ, ଥ୍ରୋମ୍ବୋକାଇନେଜ, ନା ଆମର ଥ୍ରୋମ୍ବିନ, ନା ପ୍ରୋଥ୍ରୋମ୍ବିନ। ତ ସଠିକ ଆନ୍ସର କ'ଣ ହବ? ଯୋଉଟା କି ଆମର ଅପସନ ଏ ହେଇଯିବ ସଠିକ ଆନ୍ସର, ଯୋଉଟା କି ଫାଇବ୍ରିନ ଓକେ। ଏବଂ ତା ସହିତ ଥ୍ରୋମ୍ବୋକାଇନେଜ ଯୋଉଟା କି ଆମର ଯେତେବେଳେ ମାନେ ଗୋଟେ ମାଡ଼ ହେଇଯାଏ ଗୋଟେ ଗୋଡ଼ ମୋଡ଼ରେ ସେତେବେଳେ ଆମର ହେଲା ଥ୍ରୋମ୍ବୋକାଇନେଜଟା ଆମର ଫର୍ମେସନ ହୋଇଥାଏ ହେଲା। ତାପରେ ଆସିଲା କ'ଣ ଆମର ପ୍ରୋଥ୍ରୋମ୍ବିନ ଯୋଉଟା କି ଆମର ଲିଭରରୁ ବାହାରିଥାଏ ହେଲା ଓକେ। ତ ପରବର୍ତ୍ତୀ ଆମେ କ୍ୱେଶ୍ଚନକୁ ଯିବା। ପରବର୍ତ୍ତୀ କ୍ୱେଶ୍ଚନ କହିଛି ଦ ସର୍କଲ ଦ୍ୟାଟ ଡିଭାଇଡ୍ସ ଦ ଡେ ଫ୍ରମ୍ ନାଇଟ୍ ଅନ୍ ଦ ଗ୍ଲୋବ ଇଜ କଲ୍ଡ ହେଲା। ଦେଖନ୍ତୁ ଯୋଉଟା ଗୋଟେ ସର୍କଲ ଯୋଉଟା କି ଆମର ଡେ ନାଇଟ୍ ଯୋଉ ଆମର ଗ୍ଲୋବ ଗୋଟେ ଡେ ନାଇଟ୍ କୁ ସେ ମାନେ ଡିଭାଇଡ କରେ ତାକୁ ଆମେ କ'ଣ କହିଥାନ୍ତି? ଯୋଉଟା କି ଅପସନ ଅଛି କ'ଣ ନା ଲାଇନ୍ ଅଫ ଲାଇଟ୍, ନା ସର୍କଲ ଅଫ ଇଲୁମିନେସନ, ନା ସର୍କଲ ଅଫ ସ୍ୟାଡୋ, ନା ଲାଇନ୍ ଅଫ ଇଲୁମିନେସନ। ତ ସଠିକ ଆନ୍ସର କ'ଣ ହବ ଆମର ହଉଛି କ'ଣ ନା ସର୍କଲ ଅଫ ଇଲୁମିନେସନ ହେଲା। ଅପସନ ବି ୱିଲ୍ ବି ରାଇଟ୍ ଆନ୍ସର। ଆଉ ଲାଇନ୍ ଅଫ ଲାଇଟ୍ ମାନେ କ'ଣ ଆମର କ'ଣ ନା ଗୋଟେ ଡେ ନାଇଟ୍ ମଧ୍ୟରେ ଡେ ଆଣ୍ଡ ନାଇଟ୍ ମଧ୍ୟରେ ଯୋଉ ବାଉଣ୍ଡ୍ରିଟା ଆମର କ୍ରିଏଟ ହୁଏ ତାକୁ ଆମେ କହିଥାନ୍ତି ପ୍ଲାନେଟାରୀ ମାନେ ଲାଇନ୍ ଅଫ ଲାଇଟ୍ ହେଲା। ତାପରେ ଆସିଲା କ'ଣ ନା ସର୍କଲ ଅଫ ସ୍ୟାଡୋ ମାନେ କ'ଣ ନା ଯେତେବେଳେ ହେଲା ଗୋଟେ ସର୍କଲ ଗୋଟେ ପଟରେ କ'ଣ ନା ଲାଇଟ୍ ଥିବ ଆଉ ଗୋଟେ ପଟରେ କ'ଣ ତ ସ୍ୟାଡୋ ଥିବ
ସ୍ୟାଡୋ ପଟକୁ ଆମେ କହିଥାନ୍ତି କଣ ବାଉଣ୍ଡରୀ ଯୋଉ सर्कल ऑफ ସ୍ୟାଡୋ ହେଲା ऑप्शन सी। तो एठिकार आपन पचारला डे एंड नाइट मध्य जो हमर जो बाउंड्री टाको हम कोन कहथान जोटा हमर ऑप्शन बी हे जिवो सठिक आंसर जोटा हमर कोन सर्कल ऑफ इल्यूमिनेशन हैला। तो परवर्ती क्वेश्चन कहिछि ओडिशा अकाउंट फॉर डैश परसेंटेज ऑफ टोटल एरिया ऑफ इंडिया माने इंडिया रो टोटल एरिया रो ओडिशा केते परसेंटेज माने से ओडिशा रे केते परसेंटेज अछि। तो ऑप्शन अछि 4.87 5.87 ना 3.87 ना 6.87 जोटा सठिक आंसर हे जिवो हमर ऑप्शन है जोटा 4.87 हैला। आपन मन मन रखिबे। परवर्ती क्वेश्चन कहिछि as per Köppens classification what type of climate is in ओडिशा माने से देखंतु म आपन मानको पूर्व कहि सारछि कोपेन क्लासिफिकेशन को नै कि जहां भी किसी माने सब अछि न माने तर पॉइंट सब म आपन मानको पूर्व जीके वीडियो सब किसी कहि सारछि पर आपन पूरा डिटेल से डिस्क्राइब कर सारछि जे आपन मन देखिनांती जाके देखंतु ଏବଂ ତା ସହିତ ମୁଁ କହି ରଖିବି ସେ ଏଠି क्वेश्चन ପଚାରିଛି କହିଛି ओडिशा रे କୋଉ ଟାଇପ ର କ୍ଲାଇमेଟ ଦେଖାଯାଏ as per Köppens classification अनुसार। तो ऑप्शन अछि सब ट्रॉपिकल हाईलैंड क्लाइमेट ना ट्रॉपिकल रेन फॉरेस्ट ना ह्यूमिड सब कॉन्टिनेंटल क्लाइमेट ना ट्रॉपिकल साभाना। जोटा सठिक आंसर हिसब कोन हमर ऑप्शन जोटा ट्रॉपिकल साभाना हैला। परवर्ती क्वेश्चन को जिबा परवर्ती क्वेश्चन कहछि द हु इज क्रेडिटेड फॉर स्टार्टिंग द ग्रीन रिवोल्यूशन इन इंडिया माने हमर भारत रे ग्रीन रिवोल्यूशन किए करथिले। तो ऑप्शन अछि एम एस स्वामीनाथन सुभाष पेलकर ना त्रिभुवनानंद दास किस्सी भाई पटेल ना हमरा वर्गीस कोरिन। तो सठिक आंसर हिसब हमर ऑप्शन है जोटा कि एम एस स्वामीनाथन जे कि हमर ग्रीन रिवोल्यूशन को करथिले এবং সেই গ্रीन रिवोल्यूशन कहा पई करथिले ना हमर राइस एंड व्हीट पई राइस एंड व्हीट पई से करथिले ଏବଂ वर्गीस कोरिन जे कि हमर हमर कोन ना हमर व्हाइट रिवोल्यूशन पई से अधिक परिचित। व्हाइट रिवोल्यूशन जोटा कि हमर कोन ना मिल्क सहित संपर्कित हैला डेयरी प्रोडक्ट सहित संपर्कित। परवर्ती हम क्वेश्चन को जिबा कहिछि द डैश इज ए मॉडल ऑफ ग्लोबल मीन्स सी लेवल दैट इज यूज्ड टू मेजर प्रिसाइज सरफेस एलिवेशन हैला। कोड चारटा ऑप्शन मधुर को मॉडल जो जहा माध्यम रे हम माने कोन करंती ना हमरो सी लेवल एंड ता सहित दैट इज यूज्ड टू मेजर प्रिसाइज सरफेस एलिवेशन को माने मेजर करथांती। तो ऑप्शन अछि ओवल एनुलस ना जियोइड ना एलिप्सोइड जोटा कि हम सठिक आंसर हिजबा हमरो जियोइड हैला। तो ऑप्शन सी विल बी राइट आंसर ओके। तो परवर्ती क्वेश्चन कहिछि एनजीटी स्टैंड्स फॉर एनजीटी एरा फुल फॉर्म कोन। तो ऑप्शन अछि नेशनल ग्लो ट्रिब्यूनल नेशनल ग्रीन ट्रिब्यूनल न्यू ग्रीन ट्रिब्यूनल ना नेशनल ग्रीन टेस्टिमोनी। तो सठिक आंसर हिजबा हमर ऑप्शन बी जोटा कि नेशनल ग्रीन ट्रिब्यूनल ओके जोटा कि हमर केपे एस्टैब्लिश हेतिला ना हमर 2010 रे हमर एस्टैब्लिश हेतिला हैला। तो परवर्ती हम क्वेश्चन को जिबा जोटा लास्ट क्वेश्चन कहिछि कि दीज हैजार्ड आर कॉज्ड बाय inappropriate and cumbersome postures leading to damage or pain in muscles and tendon known as माने को टाइप रे हैजार्ड जोटा कि हमर कोन करे ना डैमेज करे काकू ना मसल्स को माने से डैमेज करे এবং ता सहित टेंडन को मध्य से डैमेज करे हैला। तो ऑप्शन सी इलेक्ट्रिकल हैजार्ड ये इर्गोनिक हैजार्ड हमर फिजिकल हैजार्ड ना हमर केमिकल हैजार्ड। तो जोटा कि देखन सठिक आंसर हिजबो कोन हमर ऑप्शन बी जोटा कि इर्गोनिक हैजार्ड हैला। এবং ତା ସହିତ ଇଲେକ୍ଟ୍ରିକ ହାଜard ମାନେ କଣ ଯୋଉଟା କି ଆମର ସବୁ ମାନେ ଇଲେକ୍ଟ୍ରିକ ଯୋଉ ସର୍ଟ सर्किट ହୁଏ ओवरलोड हुए ହେଲା सेटा हमर इलेक्ट्रिक हाजर्ड ऊपर ଯିବ। आ फिजिकल हाजर्ड माने कौन जोटा कि हमर कौन नॉइज रेडिएशन सब हमर फिजिकल हाजर्ड ऊपर ଯିବ। आ केमिकल हाजर्ड माने कौन हमर गैसेस आ कौन वेपर लिक्विड सब हमर केमिकल हाजर्ड रे ଯିବ ओके। तो मोर आशा आपण मानको वीडियोटा बहुत भल लागिथिबो वीडियो को लाइक कर देबे चैनल को नुवा थिले सब्सक्राइब करके ऑल नोटिफिकेशन ऊपर क्लिक करबे जो द्वारा कि मु जहां भी किसी नुवा वीडियो अपलोड करिवे आपण मन फास्ट नोटिफिकेशन पाइ परिबे। थैंक यू जय जगन्नाथ।